ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་ང་དང་དེ་ནས་ག་དེ་རིང་སློབ་ཚན་པོ་དེ་ནས་བཤེས་པའི་སྤྲིངས་ཡིག་དེ་ནས་ཤོ་ལོ་ཀ་དེ་ནས་79་པའོ་ཞུ་ཅེས་ཡིན། སོང་པ་སང་ན་ད་ཤོ་ལོ་ཀ་79་པའི་ནང་ཅི་གསུངས་ཏེ་འདུག་ཞུ་ན། དེ་བཞིན་གཞན་དག་ཁྲོ་ཆུ་བཞུས་པ་ཡིས། ཁུ་བ་འབར་བས་འཁྲིགས་པ་སྡུད་པར་བགྱིད། ཁ་ཅིག་ལྕགས་ཀྱི་གསལ་ཤིང་རབ་འབར་བ། ཚེར་མ་ཅན་ལ་ཀུན་ཏུ་བརྒྱུད་པར་བགྱིད། གསུངས་སུ་འདུག་ག་ལེ། སོང་པ་སང་ན་ད་དེ་ག་ན་དེ་ནས་མདང་ནང་ཙོགས་ལ་ད་ག་ཨེ་ནས་ང་དང་འཁོར་བའི་ཉེས་དམིགས་ཀྱི་ནང་དེ་ནས་དམྱལ་བ་ཡི་དྭགས་དུད་འགྲོ་གསུམ་གྱི་ཉེས་དམིགས། དེ་ནས་ཀྱང་ཨེ་ནས་དམྱལ་བའི་ཉེས་དམིགས། ཨེ་ནས་དེ་ནས་ཀྱང་ད་དམྱལ་བ་ཚ་དམྱལ་གྱི་ཨེ་ནས་ཉེས་དམིགས་གསུང་ཡིན་ཅིག་ད་ཡོངས་ཏེ་ནོག། ད་དམྱལ་བ་ཚ་དམྱལ་གྱི་ཉེས་དམིགས་གསུང་མཁན་པོ་ཅིག་ད་དོན་དག་དངོས་པོའི་གནས་ཚུལ་ལ་ཨེ་ནས་ག་ང་དང་དེ་ནས་གལ་ཏེ་དག་ས་འདི་ཀ་ང་དང་གཟབ་གཟབ་བཅོས་ཏེ་ཏན་ཏན་ཏིག་ཏིག་བཅོས་ཏེ་མ་འདུག་ན་ང་དང་དེ་ནས་ག་སྣང་མེད་བཅོས་ཏེ་ཨེ་ནས་སྡིག་པ་མི་དགེ་བ་སྣ་ཚོགས་པ་ཞིག་བསགས་ཡིན་ཆེད་ན་ཨེ་ནས་ཐོ་རས་ཤི་སྟེ་ན་དམྱལ་བ་ང་དང་དེ་ནས་དམྱལ་བའི་ནང་ཨེ་ནས་ང་མི་སྐྱེ་ང་དམྱལ་བའི་ནང་ཆ་དགོས་ཤེས་མེད་ཟེར་མཁན་ནི་ང་དང་གདེང་ཚོད་ཅིག་ཨེ་ནས་ང་དང་སུའང་མེད་པ་སང་ན་ད་དེ་ག་ན་བདེན་པའི་རང་ཨེ་ནས་ང་དང་ཅི་གསུངས་ཏེ་ནོག་ཟེར་ན། ད་ཏན་ཏན་ཏིག་ཏིག་བཅོས་ཏེ་གཟབ་གཟབ་བཅོས་ཏེ་ང་དང་དེ་ནས་ག་དུས་དང་རྣམ་པ་ཀུན་ཏུ་དེ་ནས་རང་གི་དེ་ནས་ལུས་ངག་ཡིད་གསུམ་དེ་ནས་ཙམ་ཉན་དཀར་པོ་དགེ་བའི་ཕྱོགས་ལ་བཀོལ་ཅེས། ཨེ་ནས་ནག་པོ་མི་དགེ་བའི་ཕྱོགས་ལ་དེ་ནས་མི་བཀོལ་ཅེས་ལ་ཨེ་ནས་ད་ང་དང་དེའི་དམྱལ་བའི་ཧ་ལས་མདོར་བསྡུ་ན་འཁོར་བའི་ཉེས་དམིགས་པོ་གསུང་ཡིན་ཡོངས་ཏེ་རོག། འོ་ད་མདང་ནང་ཞུ་མཁན་ཙོགས་ལ་ད་ང་དང་ཤི་སྟེ་ན་ང་དམྱལ་བའི་ནང་མི་ཆ་ཟེར་མཁན་ནི་གདེང་ཚོད་པོ་ནི་ང་དང་སུའང་མེད་པ་སང་ན། ཨེ་ནས་ང་དང་ཚ་དམྱལ་ལི་ནང་མི་ཆ་ཟེར་མཁན་ནི་གདེང་ཚོད་པོ་ང་དང་སུའང་མེད་པ་སང་ན་དེ་མེད་མཁན་པོ་ཨེ་ནས་ངས་མདང་ན་གསལ་པོ་ཞུ་ཡིན་ཡོངས་པིན་ག་ཁ་ང་དང་གསལ་པོ་འདུག་ག་ལེ། འོ་ད་ཐོ་རས་སྔ་ཏོག་ག་ཨེ་ནས་ང་ཨེ་ནས་སྡུག་བསྔལ་མ་ན་མྱོང་དགོས་ཤེས་མེད་ཟེར་མཁན་པོ་ང་དང་དེ་རིང་ང་དང་ཟེར་ཤེས་ས་མི་ནུག་ག་ལེ། ཅི་ཡ་ཟེར་ན་ཐོ་རས་པོ་ཁྱེར་ཏེ་ན་མ་འོངས་པ་སོང་པ་སང་ན་མ་འོངས་པ་ལ་ང་དང་ཅང་ཨེ་ནས་འགྱུར་བ་བཏང་ཉན་ན་མི་ནུག་ག་ལེ། དུས་རྒྱུན་ན་ང་དང་ཕྱག་དཔེ་ནང་དེའོ་གསུངས་ཏེ་ཡོང་ཅན་མ་འོངས་པ་རྟོགས་པ་མ་ཡིན་ཏེ་དེ་ལ་འཁྲུལ་པའི་ཕྱིར་ཟེར་མཁན་ཅིག། འོ་མ་འོངས་པ་ང་དང་ཧ་གོ་ཅེས་མེད་ཀྱག། དེ་ན་དེ་རིང་ང་དང་བསམ་མ་ན་ཨི་ཟུག་ཞིག་ཡོང་ང་ན་ཨི་ཟུག་ཞིག་དགོས་ཟེར་བསམ་མེད་ན་དེའོ་ནང་བཞིན་ཅིག་ཡོང་ང་མི་ནུག་ག་ལེ། ཅི་ཡ་ཟེར་ན་ང་དང་དངོས་པོ་ག་ཟུག་ཞིག་ཡིན་ན་ཡང་བདེ་སྡུག་ག་ཟུག་ཞིག་ཡིན་ན་རང་གི་རྒྱུ་དང་རྐྱེན་མང་པོ་ཞིག་ཨེ་ནི་ཚོགས་པ་ལ་བརྟེན་ན་ཡོང་དགོས་ཟེར་པ་སང་ན་རྒྱུ་རྐྱེན་ཚང་ན་སྐྱེད་ཀྱག། རྒྱུ་རྐྱེན་མ་ཚང་ན་སྐྱེ་ཡ་མེད་ཀྱག། ད་ང་དང་ཚང་མ་ཡང་ཨེ་ནི་ག་བདེ་འགྲོ་ལྷ་མིའི་གོ་འཕང་ཐོབ་ན་ད་བསམ་མ་ནོག། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ན་བསམ་མ་ནོག། ད་ཡིན་ན་ཡང་ང་དང་བདེ་འགྲོ་ལྷ་མིའི་གོ་འཕང་ཐོབ་ཅེས་དང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ཨེ་ནི་རྒྱུ་དང་རྐྱེན་དང་དེ་ལ་དགོས་ཤེས་ཚང་མ་ང་དང་བསགས་ཀ་མེད་ཀྱག། འོ་ད་མི་དགོས་ཤེས་སི་དེ་ནི་ག་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ལས་ངན་ཁྱེར་ཏེ་ན་ཨེ་ནི་ང་དང་ཉི་མ་རེ་རེ་ནང་རེ་རེ་གྷན་ཊ་རེ་རེ་ནང་རེ་རེ་ནང་འོ་ད་དེ་ང་དང་བསགས་ཀ་ཆ་རུག་ག་ལེ། བསགས་ཀ་ག་ཟུག་གི་ཆ་རུག་ཟེར་ན་པོ་ཅིག་ག་ང་དང་དེ་ནི་ཕྱག་དཔེ་དེ་ནི་གཞུང་སོ་སོའི་ནང་དཔེར་ན་ང་དང་མི་དགེ་བ་བཅུ། ཧ་ལས་མི་དགེ་བ་བཅུ་ཆེན་པོར་སྤྱད་པ་ལ་དམྱལ་བ། འབྲིང་སྤྱད་པ་ལ་ཡི་དྭགས། ཆུང་ངུར་སྤྱད་པ་ལ་དུད་འགྲོའོ་གསུངས་ཏེ་འདུག་པ། འོ་ད་སྡིག་པ་མི་དགེ་བ་བཅུ་ཡོད་ན་དེ་ང་དང་ཧ་ལས་བསམ་པ་ཀུན་སློང་སྦྱོར་བ་དངོས་གཞི་ཚང་མ་མ་ན་མ་ན་ཤུགས་དྲག་པོའི་སྒོ་ནས་བསགས་ན་འོ་དེ་ལ་མི་དགེ་བ་བཅུ་ཆེན་མོ་ཞུ་ནོག་ད། ཨེ་ནི་བསམ་པ་ཀུན་སློང་དངོས་གཞི་མཇུག་ཚང་མ་ཨེ་ནི་མ་ན་ཤུགས་དྲག་པོའམ་ཨ་ཟུག་ཞིག་མེད་ན་ཡང་འབྲིང་འབྲིང་ཅིག་མེད་ན་འོ་དེ་ལ་མི་དགེ་བ་བཅུ་པོ་འབྲིང་ཟེར་ནོག། ད་བསམ་པ་ཀུན་སློང་དངོས་གཞི་མཇུག་ཚང་མའི་ཀ་ན་མི་དགེ་བ་བཅུ་ཨེ་ནི་ད་ང་དང་ཡང་མོ་ཞིག་ཡང་མེད་ན་ཆུང་ངུ་ཞིག་མེད་ནི་མ་སྤྱད་ན་འོ་དེ་ན་ང་དང་དུད་འགྲོའི་ནང་སྐྱེད་ཀྱག། ད་དམྱལ་བའི་ནང་སྐྱེ་ཙ་ན་དག་ས་ང་དང་དམྱལ་བའི་སྡུག་བསྔལ་པོ་གསུང་ཡིན་ཅིག་ཡོངས་པ་སང་ན་ཨེ་ནི་དམྱལ་བ་ལ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཡོད་པ་སང་ན་ད་དེ་རིང་ཡི་དག་ས་ང་དང་ཁྱེར་ཏེ་ན་ཚ་དམྱལ། དེ་ན་ཡང་ཚ་དམྱལ་ཡིན་ན་ཡང་ཨེ་ནི་ག་ཚ་དམྱལ་ག་དང་ན་ང་དང་དེ་ནི་ག་ཡང་སོས་ཐིག་ནག་བསྡུས་འཇོམས་ངུ་འབོད་ངུ་འབོད་ཆེན་པོ་རབ་ཚ་བ་རབ་ཏུ་ཚ་བ་ཟེར་ཏེ་ཨེ་ནི་མནར་མེད་ཟེར་ཅིག་གསུང་ཡིན་ཡོང་ས་ལ། ད་དེ་ནང་ལ་ཡང་དག་ས་འདི་ཀ་ན་ཁྱེར་ཏེ་ན་ཨེ་ནི་དམྱལ་བའི་ནང་ཧ་ལས་ག་ཚ་དམྱལ་གྱི་ཡང་ཕྱི་རོལ་ན་ཡང་ལྕགས་རིས་ཡོངས་སུ་བསྐོར་བ་ཡ་ག་ལྕགས་རི་ནང་བཞིན་བསྐོར་ཏེ་ཨེ་ནི་དེ་ནང་ཡང་དམྱལ་བའི་ཧ་ལས་ཚ་དམྱལ་གྱི་ཨེ་ནི་ག་ཁྱེར་ཏེ་ན་ག་འཁོར་ཟེར་ར་ཙོགས་ཡང་མེད་ན་ཚ་དམྱལ་ཁོ་རང་དངོས་གཞི་ནང་མ་ཡིན་མཁན་ཡང་ཚ་དམྱལ་ལ་སང་ཙ་པིག་ཨེ་ནི་སྡུག་བསྔལ་ཙ་པིག་ཡང་ང་རིགས་ཨེ་ནི་དེ་ནང་ཁྱེར་ཏེ་ན་འཁོར་ཙོགས་པོ་ཁྱེར་ཏེ་ན་བཞི་ཡོད་ཀྱག། ཧ་ལེ་དེ་ན་ཅི་ཞུ་ནོག་ཟེར་ན་མེ་མ་མུར་གྱི་འོབས། རོ་མངལ་གྱི་འདམ། སྤུ་གྲིས་གཏམས་པའི་ཐང་། ག་ཆུ་ཀླུང་རབ་མེད་ཟེར་ནོག། ཧ་ལེ་སོང་པ་སང་ན་ག་ཆུ་ཀླུང་རབ་མེད། འོ་ད་འོ་དེ་ཚང་ཀ་ཁེ་ཏེ་ན་འོ་ད་དམྱལ་བའི་ནང་ང་ལོ་སྟོང་ཕྲག་འབུམ་ཕྲག་མང་པོ་འདུག་སྟེ་སྟིང་ན་ད་དེ་ནི་ང་ཏང་སྔར་གྱི་བསགས་མཁན་ནི་དེ་ནི་ག་མི་དགེ་བ་10་དྲག་པོ་བསགས་ཏེ་ཡོད་མཁན་མི་དགེ་བ་10་ཆེན་མོ་བསགས་ཏེ་ཡོད་མཁན་ནི་སྡུག་བསྔལ་ག་མི་དགེ་བ་ཙ་པིག་ཧྲ་བ་རེ་ཆ་ཡན་པོ་ཅིག་དེ་ནི་ག་ན་ཁེ་ཏེ་ན་མི་དགེ་བ་10་ད་སྡུག་བསྔལ་བོ་ཁོ་སྒྲུབ་འབྲས་བུ་ཁེ་ཏེ་ན་མྱོང་ཚར་ཏེ་སྟིང་ན། དེ་ནི་ག་ན་ཡང་དག་ས་རང་བདེ་འགྲོ་ལྷ་མིའི་གོ་འཕང་ཐོབ་སྟེ་ཨི་ཟུག་ཐོབ་པ་ནོག་ཟེར་ཐོབ་པ་མེད་ཀྱག། དེ་ག་ན་སྡུག་བསྔལ་བོ་མི་དགེ་བ་10་ཙ་པིག་ཉུང་ངུར་ཆ་ཡན་པོ་ཅིག་འོ་དེ་དམྱལ་བའི་འཁོར་རྣམས་ཀྱི་ནང་སྐྱེད་ཀྱག། ཧ་ལེ་དམྱལ་བའི་འཁོར་རྣམས་ཀྱི་ནང་སྐྱེ་ཡན་པོ་ཅིག་ད་དེ་ན་ཁེ་ཏེ་ན་ག་དག་ས་ང་ཏང་ཨི་ག་ན་གསུངས་ཏེ་ཡོང་མཁན་ཙོགས་ལ་ག་ཁེ་ཏེ་ན་ད་ཧ་ལེ་ག་ཆུ་བོ་རབ་མེད། ཧ་ལེ་དེ་ན་ཙོགས་ལ་རོ་མངལ་གྱི་འདམ། སྤུ་གྲིས་གཏམས་པའི་ཐང་། དེ་ན་ཙོགས་ལ་ག་མེ་མ་མུར་གྱི་འོབས། འོ་དེ་ཚང་མའི་ནང་ང་ཏང་སྐྱེ་འཇིག་ཡོང་བ་ཀྱག། ད་དག་ས་དེ་ག་ན་ཁེ་ཏེ་ན་ང་ཏང་རྩ་བའི་ནང་ཅི་གསུངས་ཏེ་འདུག་ཟེར་ན་དེ་བཞིན་གཞན་དག་ཁྲོ་ཆུ་བཞུས་པ་ཡི། ཁུ་བ་འབར་བས་འཁྲིགས་པ་སྡུད་པར་བགྱིད་གསུངས་ཏེ་འདུག་ཧ་ལེ། ཧ་ལེ་སོང་པ་སང་ན་ད་ང་ཏང་དམྱལ་བ་དེ་ནི་ཆུ་བོ་རབ་མེད་ཀྱི་འགྲམ་ན་ཧ་ལེ་ག་ཁེ་ཏེ་ན་ད་དེ་ན་ཁེ་ཏེ་ན་ཡང་མང་པོ་ཡོད་ཀྱག། དེ་ནི་ག་དེ་དག་ན་སྐྱེས་ཏེ་དེ་ནི་ག་ལྕགས་ཀྱི་ཧ་ལེ་དེ་ནི་སྐམ་ཅི་ཆོག་ང་ཏང་ཁྲོ་ཆུ་ཁོལ་མ་ངུན། ཧ་ལེ་ལྕགས་ཀྱི་ཁྲོ་ཆུ་ཁོལ་མའམ་འོ་ད་དམྱལ་བའི་ལྕགས་སྲེག་གི་ས་གཞིའི་སྟེང་དུ་འདུག་སྟེ་ལྕགས་ཀྱི་ཁྲོ་ཆུ་ཁོལ་མ་ངུན་ང་ཏང་ཁ་ཕེས་ཏེ་ག་འོ་དེ་ནང་ང་ཏང་ཁའི་ནང་ཁྲོ་ཆུ་ཁོལ་མ་བླུགས་ཏེ་ག་ང་ཏང་ཡོག་གི་དེ་ནི་ག་བཤང་ལམ་དང་འོ་དེ་ཚང་མའི་ནང་ང་ཏང་ཁྲོ་ཆུ་ཁོལ་མ་ཅི་དང་བིངས་ཏེ་ཡོང་ཅེས་འོ་ཟུག་སྡུག་བསྔལ་བསགས་ཀྱག། འོ་ཟུག་སྡུག་བསྔལ་མྱོང་དགོས་ཟེར་ཀྱག། འོ་སོང་པ་སང་ན་ད་དག་ས་དེ་ན་དེ་བཞིན་གཞན་དག་ཁྲོ་ཆུ་བཞུས་པ་ཡིས་ཟེར་འདུག་པ། ཁྲོ་ཆུ་ཟེར་མཁན་པོ་ཅིག་ང་ཏང་ལྕགས་ཁྲོ་ཡོང་ཅ་མེད་ན་ལྕགས་མདོར་བསྡུ་ན་ང་ཏང་ལྕགས་ད་དཔེར་ན་ང་ཏང་ག་དང་དེ་རིང་གི་དུས་ན་ལྕགས་སྐོལ་ལ་ནོག་པ། ལྕགས་སྐོལ་ཏེ་སྐོལ་ཏེ་སྐོལ་ཏེ་བན་ཆེ་ལྕགས་པོ་ག་ཁོལ་ཏེ་མ་ན་བཞུས་ཏེ་ན་ང་ཏང་ཆུ་ཙོགས་ལ་འགྱུར་རེད་ཀྱག། འོ་ད་ལྕགས་ལ་ཆུ་ཙོགས་ལ་འགྱུར་མཁན་པོ་ཅིག་ག་དེ་ན་ཙོགས་ལ་ང་ཏང་ཆུ་བོ་རབ་མེད་དེ་ན་ཟེར་མཁན་པོ་ཅིག་ག་ང་ཏང་ལྕགས་སི་དེ་ནི་ག་ཐ་ན་ལྕགས་རི་ཙོགས་སྐོར་ཏེ་འོ་དེ་ནང་ངོ་ག་ཆུ་ཁོལ་མའི་ནང་ཆུ་ཁོལ་མའི་ནང་ཨ་ངོས་པོ་ན་དམྱལ་བའི་སྲུང་མ་ཨི་ངོས་པོ་ན་དམྱལ་བའི་སྲུང་མ་དམྱལ་བའི་སྲུང་མ་ངོ་ནི་དེ་ག་ན་ང་ཏང་དེ་ན་བིང་ངིན་འགྲོ་སྟེ་དེ་ན་ཤོར་ཏེ་ཡོང་མཁན་པོ་ཅིག་དམྱལ་བའི་སྲུང་མ་ངོ་ནི་དེ་ན་ཕིངས་ཏེ། ལྕགས་སྲེག་གི་ས་གཞིའི་སྟེང་དུ་བོར་ཏེ་ག་ང་ཏང་གཟུགས་པོ་ང་ཏང་འགྱེལ་ཏེ་གཟུགས་པོ་གང་སྐྱ་ལ་བོར་ཏེ་ཁྲོ་ཟེར་ན་ང་ཏང་ཟངས་བུ་ཆེན་མོ་ནང་ལྕགས་ཀྱི་ག་ཁྲོ་སྐོལ་ཡིན་ཅིག་ཡོད་པ་སང་ན་འོ་དེ་ནང་དེ་ནི་ག་ཁེ་ཏེ་ན་ང་ཏང་ད་ཐུམ་བུ་ཙོགས་ཆེན་མོ་ལྕགས་སི་ཁྲོ་ཆུ་ཁོལ་མའི་ནང་བཅུས་ཏེ་ཁྱོངས་ཏེ་ང་ཏང་ཁའི་ནང་འོ་དེ་ཁྲོ་ཆུ་ཁོལ་མ་ལྷུག་མཁན་པོ་ཅིག་ད་ང་ཏང་ག་ནང་ལོགས་རྒྱུ་མ་གློ་བ་མཆིན་པ་དེ་ཚང་མ་རོ་ཕྲགས་ཏེ་ཡང་ཡོག་ན་བིངས་ཏེ་ཡོང་ཀྱག། འོ་ད་དེ་ན་ཚེར་གཅིག་བཅོས་ཏེ་སྡོད་ན་འགྲོགས་པ་ཚེར་མ་བརྒྱ་ཕྲག་ནམ་ཞིག་ང་ཏང་དེ་ནི་འོ་དེ་ང་ཏང་དམྱལ་བའི་དེ་ནི་ཆུ་བོ་རབ་མེད་ཀྱི་ནང་དེ་ནི་འདུག་ཅེས་སི་ལས་པོ་མ་ཚར་དེ་དེ་ཚུགས་པ་ཡང་སྐྱེས་ཡང་དེ་ན་སྡུག་བསྔལ་མྱོང་ཡང་ནང་རོ་ཚང་མ་ཧྲགས། འོ་ཟུག་སྡུག་བསྔལ་མང་པོ་ཞིག་ད་ང་ཏང་དེ་ན་མྱོང་འདུག་གོ་ཟེར་ཀྱག། སོང་པ་སང་ན་ད་དེ་ག་ན་བདེན་པས་འོ་དེ་ང་ཏང་དམྱལ་བའི་ནང་ག་ཟུག་གི་སྐྱེད་ཀྱག་ཟེར་ན་ད་ང་ཏང་སྡིག་པ་མི་དགེ་བའི་ལས་ཤུགས་ཆེན་མོ་ཡང་མེད་ན་དྲག་པོ་ག་བསགས་ཏེ་ཡོད་ན་འོ་ཟུག་ཡིན། ད་མདོར་བསྡུ་ན་ང་ཏང་ག་ཁེ་ཏེ་ན་དམྱལ་བའི་དག་ས་ཆུ་བོ་རབ་མེད་ཟེར་ན་འདྲ་ཁྲོ་ཆུ་ཁོལ་མ་འོ་ཟུག་ཡིན་ན་ཧ་མདོར་བསྡུ་ན་ཆུ་ཁོལ་མས་འོ་དེ་གང་སྟེ་ཡོད་ཀ་ནི་འོ་དེ་ན་ང་ཏང་ཧྲ་ཅིག་དེ་ནི་དམྱལ་སྲུང་རྣམས་ཀྱིས་ཕི་ལོག་ག་ཕིངས་ཏེ་ག་ང་ཏང་གང་སྐྱ་ལ་བོར་ཏེ་ཁ་ནང་ལྕགས་ཀྱི་ཁྲོ་ཆུ་ཁོལ་མ་བླུགས་ཡིན་ཅིག་འོ་ཟུག་གི་སྡུག་བསྔལ་སྣ་ཚོགས་པ་ཅིག་མྱོང་བཅུག་གི་ཀྱག། ད་ང་ཏང་མྱང་བཅུག་གི་ཀྱག། ད་དེ་མྱང་དགོས་ཤེས་པ་ཁེ་ཏེ་ན་སྔར་གྱི་ང་ཏང་དེའོ་ང་ཏང་མི་ཞིག་དམྱལ་བའི་དམྱལ་སྲུང་རྣམས་ཀྱིས་ང་ཏང་མིང་ནང་བཅོས་ཏེ་ནོག་ག་ཟེར་ན་མ་ནོག། ད་ང་ཏང་ནམ་ཞིག་དེའོ་སུས་བཅོས་ཏེ་ནོག་ཟེར་ན་ང་ཏང་གི་ག་སྔར་བསགས་པའི་སྡིག་པ་མི་དགེ་བའི་ལས་པོ་བཅོས་ཏེ་ནོག། དཔེར་ན་ང་ཏང་སྤྱོད་འཇུག་ངོ་ནས་ནང་དེའོ་གསུངས་ཏེ་འདུག། སེམས་ཅན་དམྱལ་བའི་མཚོན་ཆ་རྣམས། སུ་ཞིག་གིས་ནི་ཆེད་དུ་བྱས། ལྕགས་སྲེག་ས་གཞི་སུ་ཡིས་བྱས། ཧ་ལས་མེ་ཚོགས་དེ་དག་ཅི་ལ་འབྱུང་། དེ་འདྲ་དེ་དག་ཐམས་ཅད་ཀྱང་། སྡིག་སེམས་ཡིན་པ་ཐུབ་པས་གསུངས། གསུངས་ཏེ་འདུག་པ། འོ་སེམས་ཅན་དམྱལ་བའི་མཚོན་ཆ་ཚང་མ་ཚ་དམྱལ་དང་དེ་ཚང་མ་དེ་ང་ཏང་དེ་ཆུ་བོ་རབ་མེད་དང་མེ་མ་མུར་གྱི་རོ་མྱགས་དང་སྤུ་གྲི་ལ་སོགས་པ་དེ་དག་སུས་བཅོས་ཀྱག། སུའི་ཕི་ཡ་བཅོས་ཀྱག། ཅི་བ་བཅོས་ཀྱག་ཟེར་ན། འོ་དེ་ཚང་མ་ཁེ་ཏེ་ནང་ཡང་མི་ཞིག་གིས་ཡང་མེད་ན་དམྱལ་བའི་དམྱལ་སྲུང་རྣམས་ཀྱིས་དེ་ན་དེ་ནས་ག་གྲ་སྒྲིག་བཅོས་ཏེ་བོར་མཁན་མ་ནོག་ཟེར་ཏེ་ནོག། དེ་ཚང་མ་སུ་ལ་བརྟེན་ཏེ་བྱུང་ཀྱག་ཟེར་ན་ང་ཏང་དམྱལ་བའི་ནང་སྐྱེ་མཁན་ནི་སེམས་ཅན་མང་པོ་ཞིག་ང་ཏང་ལས་མང་པོ་བསགས་ཏེ་ཡོད་པ་སང་ན། འོ་དེ་ལས་ཀྱི་དབང་གིས་ཨེ་ནི་ག་ད་ང་ཏང་ག་ནང་སྐྱེ་སེ་ཡོད་འོ་དེ་ཀ་དེ་ཚང་མ་བྱུང་སྟེ་ཡོངས་ཀྱག། ཧ་ལེ་དཔེར་ན་ང་ཏང་དག་ས་འཛམ་བུ་གླིང་མི་ཡུལ་འདི་ཀ་སྐྱེས་ཏེ་ནོག། དཔེར་ན་ང་ཏང་ལ་དྭགས་ལ་སྐྱེས་ཏེ་ནོག། སོང་པ་སང་ན་ད་ང་ཏང་ལ་དྭགས་ལ་སྐྱེས་སེ་ཨེ་ནི་ག་དེ་རི་ནང་བྲག་ནང་འོ་ད་དེ་གཙང་པོ་ནང་འོ་ད་དེ་ནས་དེ་གྲོག་པོ་ནང་ཨེ་ནི་དེ་ག་བྲག་བདེ་མོ་བདེ་མོའང་ཡོད་ཀྱག། བྲག་བཙོག་པོ་རེའང་ཡོད་ཀྱག། བྲག་གཟར་པོ་རེའང་ཡོད་ཀྱག། འོ་ད་ང་ཏང་མི་ཁ་ཅིག་དེ་ན་བྲག་པའི་ཀ་ན་བུད་ཅེས་སི་གོ་སྐབས་ཡང་ཡོད་ཀྱག། འོ་ད་དེ་ནས་ག་ཅིག་ཁེ་ཏེ་ན་ང་ཏང་ལམ་མི་ཀ་ན་མ་ཆ་ལམ་མི་ཡོག་པ་དེ་ཚང་མ་སུས་བཅོས་ཀྱག་ཟེར་ན། དེ་ཚང་མ་མི་ཞིག་གིས་དེ་འོ་ཞིག་ན་བཅོས་ཏེ་བོར་བཏང་མཁན་ཅིག། ཡང་མེད་ན་ནི་ག་དེ་སྔན་ལ་ཡོངས་མཁན་ནི་ལ་དྭགས་པ་ཚང་མ་ཨིན་ན་ཡོངས་ཏེ་དེ་བཅོས་འདུག་མཁན་ཅིག་ནོག་ཟེར་ན་མ་ནོག་ལེ། ག་ང་ཏང་ལ་དྭགས་ལ་སྐྱེ་མཁན་ནི་མི་ཚང་མས་སེམས་ཅན་སྤྱི་མཐུན་གྱི་ལས་ཟེར་ནོག་ཧ་ལེ། སེམས་ཅན་སྤྱི་མཐུན་མི་གཅིག་གི་ལས་མ་ནོག། མི་གཉིས་སི་ལས་མ་ནོག། དེ་ན་སྐྱེས་ཏེ་མ་འོངས་པ་ན་ད་སྔ་སྐྱེས་ཚར་མཁན་དང་དག་ས་སྐྱེ་བཞིན་ཡོད་པ་དང་མ་འོངས་པ་ན་སྐྱེ་འགྱུར་གྱི་འོ་དེ་སེམས་ཅན་ཚང་མའི་ལས་ལ་བརྟེན་ན་བྱུང་སྟེ་ནོག་ལེ། དཔེར་ན་ང་ཏང་འཛམ་བུ་གླིང་འཇིག་རྟེན་འདི་ཁོ་རང་བང་འཛམ་བུ་གླིང་འདི་ན་གནས་པའི་འགྲོ་བ་སེམས་ཅན་རྣམས་ཀྱི་ཨེ་ནི་སྤྱི་མཐུན་གྱི་ལས་ལ་བརྟེན་ན་བྱུང་སྟེ་ནོག་ལེ། འོ་ད་དེ་ན་ཙོགས་ལ་ག་དམྱལ་བའི་གི་མཚོན་ཆ་དང་ལྕགས་སྲེག་གི་ས་གཞི་ལ་སོགས་པ་དག་ས་ཁྲོ་ཆུ་ཁོལ་མ་ལ་སོགས་པ་ཨེ་ནི་ག་ཁེ་ཏེ་ན་རྫིང་དེ་ནས་ག་ཆུ་ཁོལ་མའི་དེ་ནས་རྫིང་ལ་སོགས་པ་འོ་ད་སུས་བཅོས་ཏེ་ནོག་ཟེར་ན། འོ་ང་ཏང་རང་ནང་རང་གི་དེ་ནས་སྔར་སྡིག་པའི་མི་དགེ་བའི་ལས་ཤིག་བསགས་ཏེ་ཡོད་པ་སང་ན་ག་ང་ཏང་དམྱལ་བའི་ནང་སྐྱེ་མཁན་ནི་སེམས་ཅན་ཚང་མས་འོ་ལས་སྤྱི་མཐུན་གྱི་ལས་ལ་བརྟེན་ན་འོ་དེ་ཚང་མ་བྱུང་སྟེ་ནོག། ད་དེ་ཡིན་མཁན་པོ་ཁེ་ཏེ་ན་དག་ས་ང་ཏང་སྤྱོད་འཇུག་གི་ནང་ཨེ་ནི་གསལ་པོ་བཅོས་ན་གསུངས་ཏེ་འདུག་ལེ། ད་དེ་ན་ཙོགས་ལ་ད་ཅི་དེ་ཀ་ན་ཨེ་ནི་ག་ཁེ་ཏེ་ན་ང་ཏང་དེ་ནི་ཚ་བའི་དམྱལ་བའི་སྡུག་བསྔལ་ཧ་ལེ། ཚ་བའི་ནང་ཨེ་ནི་ག་རབ་ཏུ་ཚ་བ་དང་ཚ་བ་ཟེར་ཏེ་གཉིས་བྱུང་འདུག་ལེ། སོང་པ་སང་ན་ད་ཚ་བའི་དམྱལ་བའི་ནང་སྡུག་བསྔལ་ཅིག་མྱོང་དགོས་ན་ག་ཟུག་ཞིག་མྱོང་དགོས་ཟེར་ཀྱག་ཟེར་ན་པོ་ཅིག་ཨེ་ནི་ག་སེམས་ཅན་ག་དམྱལ་བའི་ནང་སྐྱེ་མཁན་དེ་དག་ཚང་མ་ཧ་ལེ་ག་ཁེ་ཏེ་ན་དེ་ནི་ང་ཏང་ལྕགས་ཀྱི་སྣོད་དེ་ནང་ཨེ་ནི་ལྕགས་ཀྱི་བུམ་པའི་ནང་དུ་ཨེ་ནི་ག་ཁྲོ་ཆུ་ཁོལ་མ་ཨེ་ནི་ཧ་ལེ་ག་ཁེ་ཏེ་ན་འབར་བ་ཨེ་ནི་འོ་དེ་ན་ང་ཏང་ད་མདོར་བསྡུ་ན་ལྕགས་ཀྱི་ཨེ་ནི་ག་ཟངས་བུ་ཙོགས་ཆེན་མོ་སྣོད་ཆེན་མོ་རེ་ན་ང་ཏང་འོ་དེ་ན་བཙོས་ཀྱག། ད་ག་ཚོད་མ་ཙོགས་ལ་བཙོས་ཀྱག། ཨེ་ནི་ག་དེ་ན་ཙོགས་ལ་དེ་བཙོས་ཏེ་སྟིང་ན་ག་ལྕགས་ཀྱི་དེ་ནི་ལྷ་ངའམ་ཡང་ན་ལྕགས་ཀྱི་དེ་ནི་ལྕགས་སྲེག་གི་ས་གཞིའི་སྟེང་དུ་ཨེ་ནི་ང་ཏང་ཡོས་བརྔོ་བ་ཙོགས་ལ་འོ་ཟུག་ཡང་བརྔོས་ཀྱག། ཧ་ལེ། དེའི་སྟེང་དུ་ད་དེ་ནས་དེ་ན་ཡང་ད་རུང་ང་ཏང་ད་རུང་དེ་ན་ཨ་ཟུག་དེ་ན་གཅིག་པོ་མྱོང་སྟེ་འདུག་ན་འགྲིག་གི་ད་ཟེར་ན་འགྲིག་ག་མེད་ཀྱག། ད་ལྕགས་ཀྱི་ཁྲོ་ཆུ་ཁོལ་མའི་ནང་ང་ཏང་བཙོས་ཏེ་དེ་ན་ཕིངས་ཏེ་ཡང་ལྕགས་ཀྱི་ལྷ་ངའི་ནང་བཏང་སྟེ་མེ་ལྕགས་ཀྱི་ལྕགས་སྲེག་གི་ས་གཞི་ཨེ་ནི་པད་མེ་རབ་ཏུ་འབར་བ་པད་དམར་པོ་སོང་སྟེ་འོ་དེ་ཀ་ན་ང་ཏང་ཨེ་ནི་ཡོས་བརྔོ་བ་ཙོགས་ལ་བརྔོས་ཏེ་དེ་ནི་ང་ཏང་གཟུགས་པོ་ཁེ་ཏེ་ན་ཚ་སྟེ་ཨེ་ནི་ག་ང་ཏང་ཡོས་ལ་སེར་ཀ་ཀ་ས་མེན་ནོག། འོ་དེ་ཙོགས་ལ་སེར་ཀ་ཀྲུམ་ཀྲུམ་ཀྲུམ་འོ་ཟུག་གི་སེར་ཀ་ཀ་སེ་ཀྱག། ད་རུང་དེའི་སྟེང་དུ་ཨེ་ནི་ང་ཏང་གཟུགས་པོ་ལ་ལྟག་ན་ཐོ་བ་རྡུང་ཅེས། ཨེ་ནི་ག་དེ་ནི་ལྕགས་སྲེག་གི་ས་གཞིའི་སྟེང་དུ་མེ་རབ་ཏུ་འབར་བའི་སྟེང་དུ་ཨེ་ནི་ང་ཏང་ཡོག་ན་ཨེ་ནི་ག་ལྕགས་ཀྱི་དེ་ནི་ཚེར་མ་ཡོད་མཁན་ནི་ཕུར་པ་ཙོགས་ང་ཏང་མདུང་ཙོགས་ཨེ་ནི་ང་ཏང་ག་ཨེ་ནི་ཡོག་གི་བཤང་ལམ་ན་བཙུགས་ཏེ་དེ་ན་ཙོགས་ལ་ཡས་སི་ལྷ་ཤ་ན་བཙུགས་ཏེ་གཡོན་ནི་དཔུང་པའི་སྟེང་དུ་བིང་ཅེས། གཡས་པའི་དཔུང་པའི་སྟེང་དུ་བིང་ཅེས། གཡོན་ནི་ལྷ་ཤ་ན་བཙུགས་ཏེ་གཡོན་པའི་དཔུང་པའི་སྟེང་དུ་བིང་ཅེས། ག་ང་ཏང་བཤང་ལམ་ན་བཙུགས་ཏེ་ཨེ་ནི་སྤྱི་གཙུག་ན་བིང་ཅེས། ག་མདུང་ཙོགས་དེ་མདུང་ངུ་ནང་ཁེ་ཏེ་ན་ཨེ་ནི་ག་ཚེར་མ་ཙོགས་དེ་ནི་སྣ་ཚོགས་པ་འོ་ཟུག་གི་ཚེར་མའི་བཟོ་ལྟ་དང་ཚེར་མའི་དབྱིབས་ཡོད་མཁན་ངུ་འོ་ཟུག་གི་ཨེ་ནི་ག་ང་ཏང་སྡུག་བསྔལ་སྣ་ཚོགས་པ་ཞིག་ག་ཁེ་ཏེ་ན་ང་ཏང་མྱོང་དགོས་སེད་ཀྱག་ལེ། འོ་ད་དེ་མྱོང་དགོས་ས་ན་འོ་ད་འོ་དེ་ཀ་ན་ཁེ་ཏེ་ན་དག་ས་ང་ཏང་ཡིན་ན་ཅི་གསུངས་ཏེ་ཡོད་དེ་ནོག་ཟེར་ན། འོ་དེ་ཚང་མ་ཁེ་ཏེ་ན་འོ་ད་ང་ཏང་དག་ས་སྡུག་སྡུག་པའི་ཀ་འོ་དཔེར་ན་ང་ཏང་དག་ས་བསམ་མ་ནོག་པ། ཁོ་ལ་ད་ངས་མགོ་སྐོར་ཆ་རུག་པ། ཨེ་ནི་ཁོ་ལ་ད་ངས་ཨེ་ནི་སྤེ་ར་བཙོག་པོ་ཟེར་ན་དཔེར་ན་ང་ཏང་མི་དགེ་བ་བཅུ་ན་ང་ཏང་ཚིག་རྩུབ་ངུ་ནི་ནོག་ལེ། འོ་ད་ཁོ་ལ་ད་ངས་ཚིག་རྩུབ་ཅི་བཙོག་པེག་ཟེར་ན་ཁོའི་སེམས་ལ་གཏིང་ཕོག་ཆ་ཞིག་ངས་ཟེར་ཡིན་ནི་བསམ་སྟེ་ཟེར་ར་མེད་ད་ལེ། འོ་ད་དེ་ན་ཙོགས་ལ་ཨེ་ནི་ཁོ་ད་ང་ལྟོས་སེ་ཟིན་ཅིག་ང་ཏང་དེ་ནི་ག་ཁེ་ཏེ་ན་དེ་ནི་ཡམ་དོན་ལ་ཁོ་ནང་ཁོ་གཉིས་ཀྱི་བར་བི་ན་ད་ང་ཧྲུགས་ཏེ་ཐོ་ར་ན་ངི་ཁོང་གཉིས་ཀ་ད་ང་ཛ་སང་མི་མཐུན་མཁན་ཅིག་བཅོས་ནི་བསམ་སྟེ་ང་ཏང་ཨེ་ནི་བསམ་བློ་ཀུན་སློང་བཙོག་པོ་ཁུར་ཏེ་ང་ཏང་ཟེར་ནི་ཕྲ་མ་གོ་ལ་མེད་ད་གཅིག་ནང་གཅིག་ཧྲུག་ག་མེད་ད། འོ་ད་དེ་ཚང་མ་ཅི་ནོག་ཟེར་ན་འོ་ད་ཐོ་རས་ང་ཏང་དམྱལ་བའི་ནང་སྐྱེ་ཅེས་སི་ལས་བསགས་ཏེ་ནོག། སྡིག་པ་མི་དགེ་བ་ཀུན་སློང་དྲག་པོས་མི་དགེ་བ་བཅུ་བསགས་ན། འོ་ཀུན་སློང་བཙོག་པོ་ཁུར་ཏེ་མི་དགེ་བ་བཅུ་བསགས་ན་དམྱལ་བའི་ནང་སྐྱེ་ཅེས། མདོར་ བསྡུ་ན་མི་དགེ་བ་བཅུ་ཆེན་པོར་སྤྱད་པ་ལ་དམྱལ་བ། འབྲིང་སྤྱད་པ་ལ་ཡི་དྭགས། ཆུང་ངུར་སྤྱད་པ་ལ་དུད་འགྲོ་ཟེར་ར་མིན་བ། འོ་ད་འོ་དེ་ཙོགས་ད་ང་ཏང་དག་ས་འགྲིག་ག་ནོག་པ། འཇིག་རྟེན་འདི་ཀ་ད་ང་ཏང་འགྲིག་ཡིད་ཀྱག། དག་ས་ར་ང་ཏང་དེ་སྡུག་བསྔལ་བོ་སྨིན་ཏེ་ཡོང་ང་མ་ནོག། དགེ་བ་བསགས་ནའང་དེ་སྡུག་བསྔལ་བོ་བདེ་སྐྱིད་པོ་འགྲུབ། འབྲས་བུ་བདེ་སྐྱིད་པོ་དག་ས་རང་སྨིན་ཏེ་ཡོང་ང་མ་ནོག། སྡིག་པ་མི་དགེ་བ་ཞིག་བསགས་ནའང་དེ་སྡུག་བསྔལ་བོ་ཁེ་ཏེ་ན་དག་ས་རང་ང་ཏང་མཐོང་ཚོར་རིན་ཅིག་ད་སྨིན་ཏེ་ཡོང་ང་མ་ནོག། དེ་ལས་པོ་བསགས་ཕྱིན་ཆད་ལ་སྟིང་མ་སྟིང་མ་ཞིག་དེ་ལས་པོ་ལ་ནམ་ཞིག་ན་ཁོའི་རྐྱེན་དང་ཕྲད་དན་པོ་ཅིག་ཨེ་ནི་བདེན་པའི་ད་ང་ཏང་སྡུག་བསྔལ་དཔག་ཏུ་མེད་པ་སྡུག་བསྔལ་ཆེན་པོ་ཞིག་མྱོང་དགོས་སྲིད་ཀྱག། དག་ས་ན་དག་ས་ད་ང་ཏང་འབྲས་བུ་ཅི་ཞིག་ན་སྨིན་ན་མི་ནུག་ག་ལེ། ང་ཏང་སྤིད་ལ་སྟོན་ཐོག་བཏབ་སྟེ་ཨེ་ནི་དེ་འབྲས་བུ་སྨིན་ཆ་ལའང་ཟླ་ལྔ་དྲུག་ཅིག་སྒུག་དགོས་འདུག་ག་ལེ། འོ་ད་དེ་ན་ཙོགས་ལ་ང་ཏང་ཅི་དང་ཅི་ཞིག་ཡིན་ན་འབྲས་བུ་ཅི་དང་ཅི་ཞིག་ཡིན་ན་དག་ས་རང་སྨིན་བཏང་ཆ་ཞིག་ཡོད་མེད་ཅེས་པོ་ཅི་ནོག་ཟེར་ན་ཁོའི་རྐྱེན་ལ་ལྟོས་དགོས་སྲིད་ཀྱག། རྒྱུ་ལ་ལྟོས་དགོས་སྲིད་ཀྱག། འོ་དེ་ནས་ཁོའི་དུས་ཚོད་ལ་ལྟ་དགོས་སྲིད་ཀྱག། དཔེར་ན་ང་ཏང་ཅ་ལག་ཅིག་བཅོས་ན་དེ་རིང་རང་བཅོས་ཨ་ཟུག་བཅོས་བཏང་ཉན་ཆ་ཞིག་ཡོད་མེད་ཀྱག། དེ་ཁོ་དུས་ཚོད་མང་པོ་ཅིག་བཏང་དགོས་སྲིད་པ་སང་ན། འོ་དེ་ན་ཙོགས་ལ་ང་ཏང་སྡིག་པ་མི་དགེ་བའི་ཨེ་ནི་ལས་ཀྱི་འབྲས་བུ་སྨིན་ཅེས་པོ་ལ་ཡང་དུས་ཚོད་མང་པོ་ཅིག་ཆ་དགོས་སྲིད་ཀྱག། དུས་ཚོད་མང་པོ་ཅིག་སོང་སྟེ་མིན་ནི་འབྲས་བུ་སྨིན་ན་མེད་ཀྱག། སོང་པ་སང་ན་ད་དག་ས་ན་ང་ཏང་གཟབ་གཟབ་ཏན་ཏན་ཏིག་ཏིག་བཅོས་ཏེ་འོ་ཚ་བའི་དམྱལ་བའི་ནང་སྐྱེ་མི་དགོས་ན། རབ་ཏུ་ཚ་བའི་དམྱལ་བའི་ནང་སྐྱེ་མི་དགོས་ན། འོ་དམྱལ་བའི་དེ་ནས་ཀ་འཁོར་ཟེར་ར་ཙོགས་ཉེ་འཁོར་ན་ཡོད་པའི་ཆུ་བོ་རབ་མེད་དང་ཨེ་ནས་མེ་མ་མུར་དང་རོ་མྱགས་དང་སྤུ་གྲི་ལ་སོགས་འོ་དེ་ནང་སྐྱེ་མི་དགོས་ན། འོ་དག་ས་ན་ད་སྡིག་པ་མི་དགེ་བ་བཅུ་བོ་ཅི་ནོག། འོ་དོ་ད་ནམ་ཡང་བསགས་དགོས་ཤ་ཡིན་ཅེས་མི་ནུག་བསམ་སྟེ། འོ་དགེ་བ་བཅུ་ཅི་ནོག། འོ་དོ་དུས་དང་རྣམ་པ་ཀུན་ཏུ་འབད་བརྩོན་བཅོས་ཏེ་བསགས་དགོས་ཤ་ཡིན་ཅེས་འདུག་བསམ་སྟེ། འོ་ད་ང་ཏང་བདེན་པའི་ཨེ་ནི་ག་དེ་གུན་ལ་ཨེ་ནི་སྡིག་སྤོང་དགེ་སྒྲུབ་བཅོ་བ་ལ་བརྩོན་དགོས་སོང་། ད་དེ་གུན་ཁེ་ཏེ་ན་ང་ཏང་དེ་གླིང་རྒྱལ་རམ་གེ་སར་རི་སྒྲུང་བཤད་མཁན་ཙོགས་ལ་ཨེ་ནི་ང་ཏང་ད་སྙན་པོ་ཞིག་རག། འོ་ད་བདེ་མོ་ཞིག་རག། ཨེ་ནི་ཆོས་ཉན་ཅེས་པོ་ཁེ་ཏེ་ན་རང་ཉམས་ལག་ལེན་ན་ཁྱོང་ཅེས་སི་བསམ་བློ་ཛ་སང་མ་བཏང་། རང་དེ་ན་འགྲུལ་ཅེས་སི་བསམ་བློ་ཛ་སང་མ་བཏང་ན་ཨེ་ནི་ང་ཏང་དེ་ཤེས་ནང་པ་ཅང་དེ་ཙམ་ཞིག་ཕན་ཐོགས་མེད་ཀྱག། ཨེ་ནི་དེ་ཨིན་ན་ཟུ་ཡི་ཅི་དང་ཡང་ཅིག་ག་ན་ཉན་ཏེ་ཡང་དེ་འོང་དེ་ག་ན་ང་ཏང་དེ་རི་ཀོཌ་བཅོས་ཏེ་ཡང་ཅིག་ག་ཕུད་ཅེས་པོ་ཁེ་ཏེ་ན་དང་དེ་རིང་འཕྲུལ་ཆས་མི་འདྲ་མི་འདྲ་འདུག། ང་ཏང་མོ་བེལ་ངོ་ནས་ཨི་ག་ན་རི་ཀོཌ་བཅོས་ཏེ་ཡང་ཕུད་ཉན་འདུག། འོ་ད་དེ་ན་ཙོགས་ལ་ང་ཏང་ཅིག་ག་ན་ཉན་ཏེ་ཡང་ཅིག་ག་ཟེར་ཤེས་ཤེས་པོ་ཅང་གནད་འགག་ཆེན་པོ་ཞིག་ཅང་མ་ནོག། འོ་ད་ང་ཏང་དག་ས་ཆོས་ཉན་ཙ་ན་ང་འདི་ཆོས་ཉན་ཅེས་སི་དགོས་པ་རྒྱུ་མཚན་པོ་ཁེ་ཏེ་ན་ཆོས་ཀྱི་རྣམ་གཞག་པོ་ང་རང་ཤེས་ཏེ་སྡིག་སྤོང་དགེ་བ་སྒྲུབ་ཅེས་སི་ལས་སི་རྣམ་གཞག་པོ་ང་རང་ཤེས་ཞུགས་ཏེ་ང་རང་དེ་ལམ་པའི་ནང་འགྲུལ་ཏེ་འོ་དེ་ལམ་པའི་ནང་འགྲུལ་ཏེ་ཨེ་ནི་ག་ངས་བཞག་སྟེ་ཡང་འགྲོ་བ་སེམས་ཅན་མང་པོ་ཞིག་ལ་ལམ་སྟོན་མིག་དཔེ་བཅོ་ཅེས། ངས་བཞག་སྟེ་ཡང་འགྲོ་བ་སེམས་ཅན་མང་པོ་ཞིག་ལ་ཕན་ཐོགས་ཁྱོང་ཅེས། ངས་བཞག་སྟེ་ཨེ་ནི་ཡང་འགྲོ་བ་སེམས་ཅན་མང་པོ་ཞིག་ཨེ་ནི་བདེ་སྐྱིད་ཀྱི་གནས་ལ་བཀོད་ཅེས་ཟེར་མཁན་པོ་ཁེ་ཏེ་ན་འོ་དེ་ཀ་ན་ང་ཏང་ཡོང་ང་ནོག་ཞུས་ཏེ་ནོག་ད། སོང་པ་སང་ན་ད་དག་ས་ང་ཏང་ཨེ་ནི་ག་ང་ཏང་དག་ས་བཤེས་སྤྲིང་གི་དེ་ནི་རྩ་བའི་ནང་ཁེ་ཏེ་ན་ཨེ་ནི་བདེན་པའི་ད་དེ་རིང་ག་ཁེ་ཏེ་ན་ང་ཏང་ཨེ་ནི་དམྱལ་བའི་ཨེ་ནི་སྡུག་བསྔལ་ཧ་ལས་ཀ་སྡིག་པ་མི་དགེ་བ་བསགས་པ་ལ་བརྟེན་ན་དམྱལ་བའི་སྡུག་བསྔལ་སྣ་ཚོགས་པ་ཞིག་མྱོང་དགོས་སྲིད་ཀྱང་དེ་ན་ཡང་ཨེ་ནི་ཆུ་བོ་རབ་མེད་ཀྱི་ཨེ་ནི་སྡུག་བསྔལ་ཟེར་ར་ཙོགས་ཨེ་ནི་ཚ་བའི་དམྱལ་བའི་ཨེ་ནི་རབ་ཏུ་ཚ་བའི་དམྱལ་བའི་འོ་དེ་སྡུག་བསྔལ་མྱོང་ཙ་ན་སྡུག་བསྔལ་འོ་ཟུག་ཞིག་འོ་ཟུག་ཞིག་ཡོད་ཀྱག། སོང་པ་སང་ན་ད་དེ་སྡུག་བསྔལ་ངོ་ནི་སྡུག་བསྔལ་ཡིན་པ་ང་ཏང་ངོས་འཛིན་བཅོས་ཏེ་དེ་སྡུག་བསྔལ་ངོ་ནི་ཡོད་མཁན་ཡིན་པ་ང་ཏང་ཤེས་ཞུགས་ཏེ། འོ་སོང་པ་སང་ན་ད་འདི་ན་ཅི་གསུངས་ས། དེ་བཞིན་གཞན་དག་ཁྲོ་ཆུ་བཞུས་པ་ཡི། ཁུ་བ་འབར་བས་འཁྲིགས་པ་ལྡུད་པར་བགྱི་ཟེར་པོ་ཅིག། འོ་ད་དེ་བཞིན་དུ་ཟེར་ན་མདང་ན་གསུངས་མཁན་ནང་ཙོགས་ལ་ཨེ་ནི་དམྱལ་བའི་ནང་སྐྱེས་ཏེ་སྡུག་བསྔལ་དཔག་ཏུ་མྱོང་དགོས་ཤེས་ཡོད་པར་མ་ཟད་དམྱལ་བ་ཚ་དམྱལ་བརྒྱད་དེ་ནང་ཐར་ཏེ་སྟིང་ན་ཡང་དམྱལ་བའི་ཉེ་འཁོར་ན་ཡོད་པའི་ཨེ་ནི་ཆུ་བོ་རབ་མེད་ལ་སོགས་པ་འོ་དེ་རྣམས་ཀྱི་ནང་ཡང་སྡུག་བསྔལ་མང་པོ་ཅིག་ལོ་བརྒྱ་ཕྲག་འབུམ་ཕྲག་ཚུགས་པ་ཡང་མྱོང་ངིན་འདུག་དགོས་ས་ནོག་གསུངས་ཏེ་ནོག། དེ་ན་ཡང་དེ་ནི་དམྱལ་བའི་ཁྲོ་ཆུ་ཁོལ་མའི་ནང་དཔེར་ན་ཆུ་བོ་རབ་མེད་ཀྱི་ནང་ཉོ་ན་ཆུ་ཁོལ་མའི་ནང་ང་ཏང་བཙོས་ཏེ་དེ་ནས་དེ་ན་ང་ཏང་ཤོར་ཆ་ཟེར་ར་ཙོགས་བིང་ཆ་ལ་ཐབས་དང་པོ་ཅིག་ཡམ་དོན་ན་ཨེ་ནི་དམྱལ་བའི་དམྱལ་སྲུང་རྣམས་ཀྱིས་དེ་ན་བིང་མ་བཅུག་ག། ཨེ་ནི་ག་ང་ཏང་དེ་ན་བིང་མ་བཅུག། གལ་ཏེ་དེ་ན་བིངས་ཏེ་ཡོང་ན་ཡང་དེ་སྟིང་ན་ལྕགས་སྲེག་གི་ས་གཞིའི་སྟེང་དུ་བོར་ཏེ་ཨེ་ནི་ང་ཏང་ཡོས་ལྷང་ངེ་ཀ་ཡོས་སྔོ་བ་ཙོགས་ལ་ང་ཏང་དེ་ཀ་སྔོན་ཅིག་ཨེ་ནི་ག་དམྱལ་བའི་དམྱལ་སྲུང་ན་འོ་ན་དེ་ཚང་མ་ཁོང་གིས་ཅི་བ་བཅོས་ཏེ་ནོག། ང་ཏང་སེམས་པ་ནག་པོ་བཅོས་ཏེ་ནོག་ཟེར་ན་མ་ནོག། འོ་ད་དེ་དམྱལ་བའི་དམྱལ་སྲུང་རྣམས་དང་དེ་ལྕགས་སྲེག་གི་ས་གཞི་ནང་དེ་ཚང་མ་ཁེ་ཏེ་ན་སྔར་ང་ཏང་སྡིག་པ་མི་དགེ་བ་སྣ་ཚོགས་ཤིག་བསགས་ཏེ་ཡོད་པ་སང་ན་འོ་དེ་ཀ་ན་ཡོངས་ཏེ་ཨེ་ནི་ང་ཏང་སྡིག་པ་མི་དགེ་བའི་ལས་པོ་ཁེ་ཏེ་ན་ཁོ་རང་ཁོ་རང་རང་བཞིན་གྱིས་ཁོ་རང་སྐྱེ་བཅུག་སྟེ་དེ་ན་ཡོང་བཅུག་སྟེ་དེ་སྡུག་བསྔལ་པོ་ང་ཏང་བཅོ་བཅུག་ཡོད་ཀྱག། སོགས་པ་སོང་པ་སང་ན་ལས་པོ་ང་ཏང་བསགས་ཕྱིན་ཆད་ལ་ལས་ཀྱི་འབྲས་བུ་མ་མྱོང་ང་ང་ཏང་འདུག་ཉན་ཅེས་ཡོད་མེད་པ་སང་ན་འོ་ད་ང་ཏང་ཚང་མ་སང་ཁག་ཅན་པོ་ཅི་ཆེད་ཀྱག་ཟེར་ན་གོ་མ་ན་ལས་པོ་ཁོ་རང་མ་ན་མ་བསགས་འདུག་ན་ཚང་མ་སང་ཨང་དང་པོ་ཏེའོ་ཡིན་ནི་ཞུ་ནོག། ད་ཁ་ཅིག་ལྕགས་ཀྱི་ས་གཞི་རབ་འབར་བ། འོ་དེ་ནས་ཁ་ཅིག་འོ་ད་དམྱལ་བའི་དེ་ནས་ད་ག་ཁེ་ཏང་ལྕགས་སྲེག་གི་ས་གཞི་འོ་མེ་རབ་ཏུ་འབར་བའི་སྟེང་དུ་འོ་ང་ཏང་བསྔོས་ཏེ་ང་ཏང་སྲེག་ཡིན་ཅིག་ཟེར་ཏེ་ནོག། ཚེར་མ་ཅན་ལ་ཀུན་ཏུ་བརྒྱུད་པར་བགྱིད། འོ་ཚེར་མ་ད་ཅི་ངས་སྔ་ལ་མ་ཞུས་ས། ལྕགས་སྲེག་གི་ས་གཞིའི་སྟེང་དུ་ང་ཏང་གཟུགས་པོ་སྲེག་ཡིན་ཅིག་དེ་ན་ཙོགས་ལ་ག་ཚེར་མ་ཅན་ནི་ལྕགས་ཀྱི་མདའ་ཙོགས་མདུང་ཙོགས་གྲི་ཙོགས་འོ་དེ་ཙོགས་སི་ན་ང་ཏང་གཟུགས་པོ་ན་བཙུགས་ཏེ་ག་ཡོག་ན་བཙུགས་ཏེ་ལྟག་ག་ཕིང་ཅེས། གཡས་ན་བཙུགས་ཏེ་གཡོན་ན་ཕིང་ཅེས། གཡོན་ན་བཙུགས་ཏེ་གཡས་ལ་ཕིང་ཅེས། རྒྱབ་ན་བཙུགས་ཏེ་མདུན་ལ། འོ་ཟུག་གི་སྡུག་བསྔལ་མང་པོ་སྣ་ཚོགས་པ་ཞིག་ང་ཏང་མྱོང་དགོས་སྲིད་ཀྱག་གསུངས་ཏེ་ནོག། ད་སོང་པ་སང་ན་འདི་ཚང་མ་ཁེ་ཏེ་ན་ང་ཏང་རུང་ཞིག་ཙོགས་ཤིག་མ་ཚོར་ར། འདི་ཚང་མ་ཁེ་ཏེ་ན་ང་ཏང་བདེ་མོ་ཞིག་ན་མི་ཅིག་གིས་འོ་ད་ཅི་དོང་ཞིག་ཨི་ཟུག་མི་ཚང་མ་འཇིགས་ཤ་ལ་ཟེར་ཨི་ཟུག་ཞིག་མ་ཚོར་ར། འོ་ཧོ་ད་དེ་ཀ་ན་ང་ཏང་བསམ་བློའི་ནང་ཅི་འཁོར་དགོས་ཏེ་ནོག་ཟེར་ན། དག་ས་ང་ཏང་བསམ་བློ་ལས་སླ་པོ་བྱས་ན་ང་ཏང་འཁོར་ར་མེད་ཀྱག། བདེན་པ་འཁོར་ར་མེད་ཀྱག། ག་ཁེ་ཏེ་ན་ང་ཏང་བག་ཆགས་ངན་པ་མང་པོ་སོང་། ལས་ངན་པ་མང་པོ་བསགས་ཏེ་ཡོད་པ་སང་ན་བསམ་བློ་བཟང་པོའི་ཕྱོགས་ལ་འཁོར་ཅེས་པོ་ཨ་ཟེ་ག་བོར་ཏེ་དེ་ན་བསམ་བློ་ལོག་པ་འཁོར་ཏེ་བསམ་བློ་རྩོག་པོ་འཁོར་ཏེ་ག་ཆོས་ཉན་མཁན་པོ་ང་ཏང་ཆོས་སུ་མ་ཆ། ཆོས་སུ་སོང་སྟེ་ཆོས་ཉན་ན་བདེ་མོ་བཅོས་ཏེ་ཉན་ན་ཡང་དོ་ང་ཏང་བཅོ་ཉིན་མི་འགྲོ་ཅེས། དཔེར་ན་ང་ཏང་ཚང་མ་ཡོང་བ་མིན་ན། ག་དེ་ཡག་ན་ང་ཏང་ཞུས་ཏེ་ནོག་པ། ངེད་ཅག་ཚང་མ་ཡང་མི་རེ་ན་མཉམ་པོ་ཨིན་ན་ཟུག་གི་དེ་མི་རེ་འབར་ཅེས་འབུག་ཅེས་འོ་སྨད་ཅེས་འོ་ད་དེ་ནས་ཡང་རང་ང་ཐད་མཁན་རེ་བསྟོད་ཅེས་ཟེར་ན་དེ་ན་གན་ཊ་གཉིས་གསུམ་འདུག་ན་སྤེ་ར་ཙམ་ཞིག་བཏང་ན་ག་ཟུག་པོ་དེ་གན་ཊ་མ་ན་དེ་རིང་མགྱོགས་པོ་སོང་སྟེ་མེན་ནོག་ཧེ། དེ་ཆུ་ཚོད་པོ་དེ་རིང་མ་ན་མགྱོགས་པོ་དག་ས་རང་ག་རི་གཉིས་སི་ཀ་མེ་ནི་ང་མ་འོངས་སོང་ན་ཡ་ལྔ་དྲུག་སོང་ཚར་ཏོ། ག་ཟུག་གི་བུད་པེ་ནེ་ཟེར་སྟངས་ཀ་ནི་ཡོང་མེན་ནོག། འོ་ད་ང་ཏང་མ་ཎི་བསགས་ཡིན་ཅིག་ཡང་མེན་ན་ནི་ཁ་འདོན་དགེ་སྦྱོར་ཅིག་འདུག་ན་མི་ནིཊ་10་མ་ཆ་ཡང་ང་ཏང་ག་རི་ཡ་ལྟ་ཚར་ཙམ་སོང་དོ་ལ་ཡང་ག་རི་མི་ནིཊ་10་མི་ནི་སོང་སྟེ་མེད་ཀྱག་ཨ་ལྟ་ན། འོ་ད་ང་ཏང་སྡིག་པ་བསགས་ཅེས་ལ་དུས་ཚོད་ངུ་ན་པད་ལ་ལྷ་མོ་བཅོས་ཏེ་བུད་ཅེས། ག་ང་ཏང་དེ་ན་དེ་ངུན་བཅོས་ཙ་ན་སེམས་ནང་ལ་དགའ་སྣང་དང་སྤྲོ་སྣང་ཡོང་ཅེས། འོ་ད་དེ་ན་དེ་ནས་ག་དེའོ་ལ་བཅོ་ལ་ཡ་ཏོ་ཅིག་གོ་ན་ཙམ་ཐ་ད་དཔེར་ན་ངེད་ཅག་གཟིགས་ཏེ་ནོག་པ། ཞལ་ལྟ་ཅི་དང་མང་པོ་ས་ལེན་འདུག་མཁན་ངུ་ལ་ཞལ་ལྟ་བསམ་མཁན་ནི་ཡ་ཏོ་ཙམ་ཞིག་ཐོབ་འདུག། འོ་ད་སྤེ་ར་ཡང་ག་ཁ་ཅིག་ག་འབར་ཁ་ཅིག་ག་འབུག་ཁ་ཅིག་ག་བསྟོད་ཁ་ཅིག་ག་སྨད་དང་བཅོ་ན་དེ་ངུ་ལ་ང་ཏང་རྒྱབ་སྐྱོར་བཅོ་མཁན་ཙམ་ཞིག་ཡོང་འདུག། འོ་ད་དེ་ཀ་ན་ཁོས་དང་དེ་སྤེ་ར་བདེ་མོ་ཟེར་ནག་པ་ཅིག་ཅིག་ཟེར་ནག་པ་ཁོས་ཁྱོངས་པ་ཟེར་ཅིག་ཡང་མི་ངུ་ནི་བསྟོད་དང་པོ་ཅིག་ང་ཏང་ཨ་སང་ཡང་ཐོ་ར་ན་འོ་ཟུག་གི་སྤེ་ར་བཙལ་ཏེ་ཡང་དེ་ངུ་ཞེ་ཤ་ད་ཁྱེར་ཅེས། ཨ་ན་ཁྱོངས་ཏེ་དེ་རུ་ཁྱེར་ཅེས་དེ་ན་ཁྱོངས་ཏེ་དེ་རུ་ཁྱེར་ཅེས། འོ་དེ་ཀ་ན་ཁེ་ཏེ་ན་ང་ཏང་རྫུན་མང་པོ་བཏང་ཡོད་ཀྱག། ཕྲ་མ་མང་པོ་བྱེད་ཀྱག། ཚིག་རྩུབ་མང་པོ་བྱེད་ཀྱག། ངག་འཁྱལ་མང་པོ་བྱེད་ཀྱག། འོ་ད་དོན་དག་མེད་ཀ་སྤེ་ར་བཏང་གི་ཆོན་དོན་དག་མེད་པ་སྤེ་ར་རྐྱང་བཏང་འདུག་ན་ཡང་མེད་ན་ནི་རྫུན་ཡང་མེད་ན་ནི་ཕྲ་མ་ཡང་མེད་ན་ནི་ངག་འཁྱལ་ཡང་མེད་ན་ནི་ཚིག་རྩུབ། ག་ཚིག་རྩུབ་ག་ཟུག་གི་བྱེད་ཀྱག་ཟེར་ན་ང་ཏི་སྤེ་ར་ཟེར་མཁན་པོ་བཞག་སྟེ་གཞན་ལ་སེམས་པ་ཕོག་ཡོད་ཀྱག། ཕྲ་མ་ག་ཟུག་གི་བྱེད་ཀྱག་ཟེར་ན་ང་ཏི་སྤེ་ར་ཟེར་མཁན་པོ་བཞག་སྟེ་གཞན་མི་རེ་ཡང་མ་མཐུན་པ་གྱུར་ཡོད་ཀྱག། ངག་འཁྱལ་ག་ཟུག་གི་བྱེད་ཀྱག་ཟེར་ན་ང་ཏང་སྤེ་ར་ཟེར་མཁན་པོ་ལ་དོན་དག་ཅི་ཡང་འགྲུབ་ཆ་མེད་པ་སང་ན་འོ་དེ་ན་ངག་འཁྱལ་བྱེད་ཀྱག། རྫུན་ག་ཟུག་གི་བྱེད་ཀྱག་ཟེར་ན་འོ་ད་དེ་ཀ་ན་བར་བར་ལ་ཁོ་དེ་ན་ཡང་ང་ཏང་ཙ་པིག་ཙ་པིག་ཧྲེན་ཅིག་མ་བཏང་ན་ཡང་སྤེ་ར་འགྲོ་བ་མེད་མཁན་གྱུར་པ་སང་ན་འོ་ད་དེ་ན་ཡང་རྫུན་ནང་ཙ་པིག་ཙ་པིག་ཧྲེན་ཅིག་བཏང་པོ་ཅིག་ཨ་མི་ཚང་མ་རྒོད་དེན་ཅིག། ཨ་མི་ཚང་མ་ཧ་ཤ་བཏང་ཡིན་ཅིག། འོ་ད་ཁོའི་སྤེ་ར་ལ་ད་སང་ཨི་ཟུག་སྤེ་ར་དྲག་པོ་ཟེར་ཉན་འདུག་པ། ཨི་ཟུག་སྤེ་ར་ཨ་ཟུག་བདེ་མོ་ཟེར་འདུག་པ་ཟེར་མཁན་ཙོགས་རེ་ཡོང་བ་པོ་ཅིག་ང་ཏང་དེ་ན་ཐ་དེ་ན་འོ་ད་དེ་ན་ཡང་རྫུན་ནང་ཙ་པིག་བཀོལ་ལེན་ཅིག། ཕྲ་མའང་ཙ་པིག་བཀོལ་ལེན་ཅིག། ཚིག་རྩུབ་པའང་ཙ་པིག་བཀོལ་ལེན་བཀོལ་ཅིག། ཚང་མ་རོབ་ཧྲེ་སི་བཏང་པོ་ཅིག་སྤེ་ར་འགྲོ་ཅན་གྱུར་ཡོད་ཀྱག། སྤེ་ར་ཚང་མ་ཉན་ཉིན་འགྲོ་ཡོད་ཀྱག། འོ་དོ་ཅི་ནོག། སྡིག་པ་མི་དགེ་བའི་ལས་ཀྱི་བག་ཆགས་ངན་པ་མང་པོ་ཡོད་པའི་རྟགས་མཚན། སྡིག་པ་མི་དགེ་བའི་ལས་ད་རུང་ཡང་སོ་མ་བསགས་ཅིག་ཡོད་མཁན་ནི་རྟགས་མཚན། འོ་དག་ས་ན་སྐྱེ་བ་སྟིང་མ་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ལས་བསགས་ཅིག་ཡོད་མཁན་ནི་རྟགས་མཚན་པོ་ཁེ་ཏེ་ན་ང་ཏང་རང་ན་རང་སྟན་ནི་ཅིག་དང་སོང་པ་སང་ན་ད་དེ་རིང་དེ་ཀ་ང་ཏང་དེ་ནི་ག་བཤེས་པའི་སྤྲིངས་ཡིག་གི་དེ་ནི་ག་དམྱལ་བའི་ཧ་ལེ་ག་དེ་ནི་སྡུག་བསྔལ་ལི་སྐོར་ལ་ང་ཏང་ད་ཉེས་དམིགས་མཐོང་ཅེས་དེ་ལ་སྐྱོན་མཐོང་ཅེས་ཕི་ཡ་འོ་དེ་ནི་གསུང་ཡིན་ཡོངས་ཏེ་ནོག། སོང་པ་སང་ན་ད་དེ་ཀ་ཚང་བོ་རིན། ཚང་མ་ལ་ཐུགས་རྗེ་ཆེ།